ܦܪ̈ܓܢܢ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܗܕܝܐ ܝܘܢ ܓܘ ܡܕܝܢܬܐ ܕܡܘܣܟܘ، ܐܪܫܟܝܬܐ ܕܐܬܪܐ ܕܪܘܣܝܐ، ܝܬܝܒܐ ܓܘ ܒܝܬܐ ܕܐܚܘܢܢ ܝܩܝܪܐ، ܐܚܘܢܝ ܒܐܘܡܬܐ، ܡܝܩܪܐ ܘܝܠܝܡ ܝܘܣܦ. ܒܬ ܗܘܐ ܠܢ ܚܕܟܡܐ ܒܘܩܪ̈ܐ ܘܚܕܟܡܐ ܦܘܢܝ̈ܐ ܘܚܕܟܡܐ ܕܘܪ̈ܫܐ ܥܡ ܐܚܘܢܢ ܝܩܝܪܐ. ܡܢ ܩܕܡ ܕܡܫܪܚ ܒܘܩܪܢ، ܡܢ ܩܕܡ ܕܫܪܚ ܕܘܪܫܢ، ܒܬ ܛܠܒܢ ܡܢ ܐܚܘܢܢ ܘܝܠܝܡ ܕܝܗܒܠ ܠܢ ܚܕܐ ܡܢܗܪܬܐ ܓܕܝܡܬܐ، ܚܕܐ ܡܢܗܪܬܐ ܟܪܝܬܐ ܒܘܬ ܕܝܗ، ܒܘܬ ܦܪܨܘܦܗ، ܒܘܬ ܒܝܬܘܬܗ، ܡܢ ܕܐܝܟܐ ܝܠܗ، ܡܢ ܕܐܝܟܐ ܝܠܗ ܫܪܫܗ، ܘܫܪܟܐ ܕܡܢܕܝܢ̈ܐ. ܒܣ ܡܢܕܝ ܩܕܡܝܐ ܒܐܡܪܐ ܝܘܢ، ܐܚܘܢܐ ܘܝܠܝܡ، ܐܦܢ ܕܐܢܐ ܝܘܢ ܐܪܚܐ ܫܪܝܐ ܓܘ ܒܝܬܘܟܘܢ، ܓܘ ܡܕܝܢܬܘܟܘܢ ܫܦܝܪܬܐ ܡܘܣܟܘ، ܘܓܘ ܐܬܪܐ ܪܘܝܚܐ ܕܪܘܣܝܐ، ܒܐܡܪܐ ܝܘܢ ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܢܗܪܬܐ ܟܪܝܬܐ، ܚܕܐ ܡܢܗܪܬܐ ܓܕܝܡܬܐ ܒܘܬ ܕܝܘܟܘܢ، ܚܕܐ ܡܕܥܢܘܬܐ ܡܢܝ ܝܠܗ ܘܝܠܝܡ ܝܘܣܦ. ܦܩܕܘܢ. ܕܩܕܡܝܐ ܫܠܡܐ ܠܘܟܘܢ. ܐܬܝܬܘܟܘܢ ܒܪܝܟܬܐ. ܬܪܝ، ܐܬܝܬ ܠܦܚܘܢܘܟ ܒܝܬ ܣܘܪܝܐ. ܐܝ ܐܝܩܪܐ ܓܘܪܐ ܝܠܗ ܩܐܠܝ، ܒܣܝܡܐ. ܐܢܐ ܡܘ ܒܥܝܢ ܬܢܢ، ܩܕ ܐܨܠܐ ܕܝܢ ܡܐܝܟܐ ܦܠܝܛ ܠܗ. ܦܠܝܛ ܠܗ ܡܢ ܐܘܪܡܝ. ܡܢ ܫܪܫܘܟܘܢ ܡܬܐ ܝܠܗ ܡܢ ܐܘܪܡܝ. ܐܘܪܡܝ، ܡܢ ܕܘܟܬܦܐ. ܫܢܬܐ ܕ1828. 1828. ܡܢ ܡܘ ܫܡܐ ܕܡܬܐ ܕܘܟܬܐ؟ ܕܘܟܬܦܐ. ܕܘܟܬܦܐ، ܕܘܟܬܦܐ، ܗܝ. ܬܡܐ، ܡܢ ܬܡܐ ܦܠܝܛܐ. ܡܢ ܬܡܐ ܦܠܝܛܐ ܫܪܫܘܟܘܢ. ܗܝ. 1828. ܬܡܢܝܐ. ܩܘܒܠܘܢ ܩܢܘܢܐ ܕܪܘܣܝܐ، ܩܒܘܕ ܡܘ، ܥܕܢܐ ܕܗܘܝܐ ܠܗ ܚܕ ܟܬܒܐ ܘпосол، ܘܙܝܪܐ ܕܪܘܣܝܐ ܓܘ ܦܪܣܝܐ، ܓܘ ܐܝܪܢ. ܩܕ ܡܝܢܐ ܡܚܝܐ ܩܛܝܠܘ ܓܪܝܒܘܝܕܘܦ. ܣܘܪܝܐ ܕܝܢ ܐܪܒܥܐ ܓܢܝ̈ܐ، ܩܕ ܓܘܫܩܢܐ ܦܪܨܘܦܐ ܗܘܝܐ ܠܗ ܩܛܝܠܐ ܕܐܟܝ ܟܪܣܛܝܢܐ. ܚܕ ܐܢܫܐ ܠܐ ܝܠܗ ܒܫܘܪܐ ܕܟܣܠܗ ܘܠܒܠ ܩܕ ܛܡܪ، ܒܫܩܠܐ ܡܝܘܢܐ ܬܦܠܣ ܛܡܪܘܢܐ. ܦܓܠܬܐ، ܦܪܨܘܦܐ ܡܘܕܝ ܗܘܐ؟ ܓܪܝܒܘܝܕܘܦ ܚܕ ܨܦܝܝ ܟܬܒܐ ܗܘܐ. ܟܬܒܐ ܒܟܬܒܐ، ܫܥܪ ܒܟܬܒܐ. ܟܬܒܐ ܐܘܪܣܢܝܐ ܝܗܘܐ ܓܘ ܐܘܪܡܝ. ܐܘܪܡܝ، ܘܙܝܪܐ ܕܡܠܟܘܬܐ ܕܐܘܪܣܢܝܐ ܓܘ ܐܘܪܡܝ ܗܘܐ. ܐܗܐ، ܘܙܝܪܐ ܕܡܠܟܘܬܐ ܕܐܘܪܣܢܝܐ ܓܘ ܐܘܪܡܝ. ܐܚܢܢ ܒܠܫܢܐ ܐܬܘܪܝܐ ܐܡܪܚ ܫܪܝܪܐ، ܫܪܝܪܐ ܝܠܗ ܘܙܝܪܐ. ܐܚܪܢܐ ܚܕܟܡܐ ܦܠܝܛܘܢ ܠܝ، ܠܐ، ܠܐ، ܪܒܐ ܨܦܝܝ، ܪܒܐ ܨܦܝܝ ܠܫܢܐ ܗܡܙܘܡܬܘܢ، ܪܒܐ ܦܪܡܐ ܟܠ ܡܢܕܝ. ܒܣ ܐܚܢܢ ܚܕ ܡܢ ܢܝܫܢ ܝܠܗ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܚܡܝܬܐ ܘܡܪܘܚܬܐ ܕܠܫܢܢ ܐܬܘܪܝܐ. ܫܪܝܪܐ ܝܠܗ ܘܙܝܪܐ. ܫܪܝܪܐ ܕܐܘܪܣܢܝܐ، ܩܝܘܡܐ ܕܐܘܪܣܢܝܐ ܓܘ ܐܘܪܡܝ ܒܕܗܘ ܙܒܢܐ. ܦܩܕܘܢ. ܒܕܗܝ ܙܒܢܐ ܪܒܐ ܐܢܫ̈ܐ ܕܝܢ ܩܒܘܠܘܢ ܥܕܬܐ ܕܐܘܪܣܢܝܐ. ܗܐ، ܐܝܬ ܗܘܐ ܡܫܕܪ̈ܐ ܐܘܪܣܢܝܐ ܬܡܐ ܡܫܚܘܕܐ. ܩܘܒܠ ܕܐܗܐ ܫܘܠܐ ܗܘܐ ܠܡܕܐ ܝܦܠܫܐ ܡܢ ܦܪܣܝܐ ܗܘܐ. ܒܒܢ ܣܒܢ ܩܘܒܠܘܢ ܥܕܬܐ ܕܐܘܪܣܢܝܐ. ܐܘܪܬܘܕܘܟܣܝܬܐ ܐܘܪܣܢܝܬܐ. ܕܝܢ ܬܢܐ ܦܡܝܠܐ، ܫܡܐ ܕܩܕܡܝܐ ܝܘܣܦ، ܡܘܬܝܠܢ ܝܘܣܝܦܘܦ. ܐܗܐ، ܝܘܣܝܦܘܦ ܝܠܗ ܦܝܫܐ. ܝܘܣܝܦܘܦ. ܟܘܢܝܘܟܘܢ ܦܝܫܐ ܝܠܗ ܝܘܣܝܦܘܦ ܓܘ ܕܐܗܐ ܐܬܪܐ. ܐܬܪܐ. ܫܒܥܐ ܒܬܘ̈ܬܐ ܗܘܐ ܐܬܝܐ ܓܘ ܐܪܙܢ. ܫܒܥܐ ܒܬܘ̈ܬܐ. ܘܐܢܝ ܦܪ̈ܨܘܦܐ ܐܡܝܪܘܟܘܢ ܡܘܝܢܐ. ܐܢܝ ܠܐ ܡܒܕܥܝܐ، ܐܢܐ ܬܘܠܩܐ ܠܝ، ܐܢ ܫܡܢ̈ܐ ܬܘܠܩܐ. ܩܕ ܡܢܝ ܗܘܐ ܡܘܝܐ، ܡܢ ܡܬܝܢܝ ܗܘܐ ܕܐܟܝ ܦܝܫܐ. ܘܐܘܪܣܢܝܐ ܩܒܠ ܠܗ ܩܬܝܗܝ ܣܒܒ ܡܘܝܢܘܢ. ܠܐ. ܐܘ ܐܬܝܐ ܗܘܐ ܩܒܘܕ ܐܫܘܪܝܐ، ܓܪܝܒܘܝܕܘܦ، ܦܠܚܢܐ ܗܘܐ ܩܒܘܕ ܐܫܘܪܝܐ. ܓܘ ܐܘܪܡܝܐ. ܐܘܪܡܝܐ. ܩܕ ܓܘܫܩ ܠܗܘܢ ܣܘܪܝܐ ܡܘܓܪܢܐ، ܩܬܝܗܝ ܝܗܒܠܗܘܢ ܕܘܟܐ. ܝܗܒܠ ܠܗܘܢ ܦܣܣܐ، ܩܒܠ ܠܗܘܢ ܩܐ ܐܬܘܪ̈ܝܐ ܕܐܬܝ ܘܫܬܐܣܝ ܓܘ ܐܬܪܐ ܕܪܘܣܝܐ. ܡܠܟܘܬܐ ܕܪܘܣܝܐ ܕܐܗܐ ܙܒܢܐ. ܗܝ ܥܕܢܬܐ ܐܪܡܢܝܐ، ܓܘܪܓܝܐ، ܐܙܪܒܝܓܢ، ܟܠ ܐܘܚܕܢܐ ܕܪܘܣܝܐ. ܟܠ ܚܕܟܡܐ ܐܘܚܕܢ̈ܐ، ܗܐ، ܬܒܥܢ̈ܐ ܕܡܠܟܘܬܐ ܕܪܘܣܝܐ، ܥܠܡܐ ܕܝܢ ܩܕ ܡܢ ܐܪܡܢܝܐ ܩܘܪܒܚ ܗܘܐ. ܕܘܟܢ̈ܐ ܡܘܫܟܚ ܠܗܘܢ ܫܒܥܐ ܡܬܘܝ̈ܐ ܬܝܒ̈ܐ، ܫܒܥܐ ܓܘ ܐܪܡܢܝܐ. ܓܘ ܐܪܡܢܝܐ ܫܘܬܐܣ ܠܗܘܢ ܫܒܥܐ ܡܬܘܬ̈ܐ. ܡܢ ܕܗܘ ܙܒܢܐ 1828. 28. ܪܒܐ ܨܦܝܝ. ܐܝ، ܐܝܢ ܕܡܝܬܪܘܒ ܗܘܐ، ܓܘܠ ܗܘܐ، ܫܪܝܪ ܗܘܐ، ܠܕܘ ܒܓܪܢܝ ܗܘܐ، ܐܪܙܢ ܗܘܐ. ܢܘ ܡܬܐ ܕܝܢ ܫܒܥܐ ܒܬܘܝ̈ܐ ܗܘܐ. ܢܘ ܫܒܥܐ ܒܬܘܝ̈ܐ ܡܢ 14، 15، ܐܕܟܐ ܪܒܐ ܗܘܐ ܐܢܬ ܒܝܬܐ ܕܣܘܪܝܐ، ܠܐ ܝܗܘܐ ܡܚܕܝܬ ܐܕܝܐ. ܬܢܚ ܬܠܬܐ ܓܢܬ̈ܐ. ܒܝܬܘܬܐ ܡܒܪܝ ܗܘܐ ܡܪܝܐ ܒܝܬ ܐܠܗܐ، ܝܣܘܪ ܪܒܐ. ܢܘ ܬܢܚ 100 ܓܢܝ̈ܐ. ܡܢ 100 ܓܢܝ̈ܐ ܐܚܢܢ ܙܝܕ ܠܢ، ܡܛܝ ܠܢ 5000 ܦܠܓܐ ܓܘ ܐܪܙܢܝ، ܓܘ ܡܬܐ ܕܐܪܙܢܝ، ܓܘ ܐܪܡܢܝܐ. ܢܘ ܕܘܣܬܢܝܬܐ ܐܚܢܢ ܫܒܘܩ ܡܢ ܠܫܢܢ، ܗܝܟ ܡܢܕܝ ܠܐ ܝܘܚ ܗܘܐ ܚܘܡܝܐ. ܟܬܝܒܬܐ ܠܐ ܝܘܚ ܗܘܐ ܒܝܕܥܝܐ. ܐܝܬ ܗܘܐ ܠܢ ܪܩܕܐ ܫܘܪܐ. ܠܐ ܝܘܚ ܗܘܐ ܒܝܕܥܝܐ ܫܝܚܢ̈ܐ ܕܐ ܒܣܝܡܐ ܐܬܐ ܠܗܘܢ ܡܘܣܟܘܐ ܣܘܪܝܐ. ܩܕ ܦܝܫ ܗܘܐ ܬܝܒܐ ܫܢܬܐ 19. ܐܝܐ ܡܘܚܙܝܐ ܠܗܘܢ ܩܐ ܕܝܢ. 1919. ܩܕ ܬܝܒܐ ܣܘܪܝܐ ܡܘܣܟܘܐ، ܐܬܐ ܠܗܘܢ ܓܘ ܡܬܢ ܡܘܬܒܐ ܠܗܘܢ ܫܝܚܢ̈ܐ. ܐܗܐ، ܪܒܐ ܨܦܝܝ. ܐܢܐ ܒܬܡܐ ܩܪܐ ܠܝ، ܦܠܚ ܠܝ، ܝܠܦ ܠܝ ܫܘܠܐ ܕܕܗܒܐ ܦܠܚܢܐ. ܓܘ ܐܪܙܢܝ، ܓܘ ܐܪܡܢܝܐ. ܝܪܘܢ. ܓܘ ܝܪܘܢ، ܓܘ ܡܠܟܘܬܐ ܐܪܫܟܝܬܐ ܕܐܪܡܢܝܐ، ܝܪܘܢ. ܐܝܐ ܩܪܝܐ ܠܝ، ܦܪܩ ܠܝ، ܢܘ ܐܬܐ ܠܝ ܠܐܟܐ. ܓܘ ܡܘܣܟܘܐ ܒܫܢܬܐ ܕ1800، 1980، ܦܚܠܬܐ. 1980 ܐܬܐ ܠܘܟܘܢ ܠܐܟܐ ܘܫܘܬܐܣ ܠܘܟܘܢ ܓܘ ܡܕܝܢܬܐ ܕܡܘܣܟܘܐ. ܡܘܣܟܘܐ. ܐܬܐ ܠܝ ܠܐܟܐ. ܓܘܫܩ ܠܝ ܣܘܪܝܐ ܕܠܐܟܐ، ܣܘܪܝܐ ܝܢܐ ܪܒܐ ܒܥܝܐ ܗܘܐ ܡܠܬ. ܐܡܐ ܪܒܐ ܡܢܝܗܝ ܩܕ ܡܘܫܝ ܗܘܐ ܠܫܢܐ. ܚܣ ܠܝ министерство ܟܠܬܐ ܓܝ، ܘܪܩܐ ܟܠܗ ܐܝܬ ܠܝ. ܕܩܕܡܝܐ ܡܢ министерство ܟܠܬܐ ܓܝ ܪܘܣܝܐ ܐܚܢܢ ܥܒܕ ܠܢ ܐܪܒܥܐ ܕܣܬ ܪܩܕܐ ܙܡܪܐ ܥܒܕ ܠܢ، ܪܘܫܡܐܝܬ. ܡܣܘܓܠ ܠܘܟܘܢ ܪܘܫܡܐܝܬ ܓܘ ܚܘܟܡܐ ܕܪܘܣܝܐ. ܐܪܒܥܐ ܕܣܝܬ̈ܐ، ܕܣܬܬ̈ܐ ܪܩܕܐ ܙܡܪܐ، ܙܡܪܐ. ܐܬܘܪ̈ܝܐ ܡܘܚܙܝܐ ܠܢ ܩܕ ܐܝܬܠܢ ܐܚܢܢ ܦܘܠܟܠܘܪ، ܐܚܢܢ ܐܝܬܠܢ ܡܪܕܘܬܐ. ܐܝܬܠܢ ܥܝܕܐ ܓܢܢ، ܐܝܬܠܢ ܡܪܕܘܬܐ، ܡܪܕܘܬܐ ܓܢܢ ܘܥܝܕܐ ܓܢܢ. ܐܢܐ ܠܐ ܡܒܕܥܝܐ، ܗܠ ܐܕܝܐ ܐܓܠ ܐܝܬܠܘܟ ܙܡܪܬܐ ܓܘ ܪܘܫܡܐ ܓܘ ܡܠܟܘܬܐ، ܐܝܬܠܘܟ ܗܢ، ܠܐ ܝܢܐ ܚܫܒܘܢܐ ܡܪܕܘܬܐ ܐܝܬܠܘܟ. ܣܒܒ ܡܪܕܘܬܐ ܕܐܬܘܪ، ܡܪܕܘܬܐ ܕܟܠ ܥܡܐ، ܟܠ ܥܡܐ ܨܪܬܐ ܝܠܗ، министерство культуры، ܦܝܫܬܐ ܝܠܗ ܕܦܝܫܐ ܡܣܘܓܠܬܐ ܪܘܫܡܐܝܬ ܓܘ ܚܘܟܡܐ، ܓܘ ܫܪܝܪܘܬ ܡܪܕܘܬܐ ܕܐܬܪܐ، ܘܙܝܪܘܬܐ ܕܡܪܕܘܬܐ ܕܐܬܪܐ. ܟܠܗ ܬܪܘܝܬܐ، ܟܠܗ ܬܪܘܝܬܐ. ܪܒܐ ܨܦܝܝ. ܐܡܝܪܘܟܘܢ ܐܝܡܢ ܐܬܐ ܠܘܟܘܢ ܠܡܘܣܟܘ، ܚܙܐ ܠܘܟܘܢ ܕܐܬܘܪ̈ܝܐ ܕܠܐܟܐ، ܪܘܚܐ ܐܘܡܬܢܝܬܐ ܐܝܬ ܗܘܐ ܠܗܘܢ. ܪܒܐ، ܪܒܐ. ܪܒܐ، ܒܣ ܠܫܢܐ ܡܘܢܫܝܐ. ܡܘܢܫܝܐ. ܐܢܐ ܬܝܒܐ ܬܢܚ 100 ܫܢ̈ܐ. ܠܐ، ܫܢܬܐ ܕ1800، ܠܐ، 1918. ܘ15 ܡܫܘܪܝܐ ܝܢܐ ܒܐܬܝܐ ܠܐ، ܩܐ 15 ܠܐ. ܐܬܝܐ ܝܢܐ ܩܐ ܕܐܢܝ ܕܘܟܢ̈ܐ، ܐܢܝ ܟܪܣܢܕܪ، ܟܪܣܢܕܪ ܐܢܝ 15 ܠܐ، 17، 16. ܘܡܘܪܩܠܗ ܗܠ ܓܗܐ ܕܐܬܝܐ ܝܢܐ ܠܡܘܣܟܘ. ܢܘ، ܐܬܝܐ ܝܢܐ ܡܢ ܠܒܝܢܣܟ ܐܝܬܢ ܚܕ ܡܕܝܢܬܐ ܕܟܪܣܢܕܪ، ܡܢ ܬܡܐ ܐܬܝܐ ܝܢܐ ܓܠܘܝܐ، ܬܢܚ ܐܬܝܐ ܝܢܐ ܗܕܟܐ ܐܠܒܟܢܝܐ ܓܘ ܬܓܢܪܘܓ، ܪܘܣܬܘܒ، ܢܘ ܗܕܟܐ ܦܪܝܫ ܦܪܝܫ ܡܢܕܝܢ̈ܐ ܐܬܝܐ ܝܢܐ، ܟܠ ܚܕ ܓܢܗ ܐܬܝܐ ܝܢܐ. ܢܘ ܡܣܟܢ̈ܐ ܝܢܐ ܣܘܪܝܐ ܕܝܢ، ܠܫܢܐ ܠܐ ܝܢܐ ܝܕܝܥܐ. ܐܬܝܐ ܝܢܐ ܣܘܠܬ ܡܙܢܐ ܩܕ 12 ܝܣܘܪ̈ܐ ܚܡܝ ܠܗܘܢ. ܐܢܐ ܦܠܚܢܐ ܝܢܐ ܩܕ ܚܡܝ ܓܢܗ، ܚܡܝ ܝܣܘܪ̈ܐ ܒܝܬܘܬܐ. ܫܚܬܐ ܬܡܘܙܐ ܗܘܐ. ܐܢ ܝܠܕܐ ܐܫܘܪܒܢܝܦܠ ܩܕ ܝܗܘܐ ܚܕ ܡܪܕܘܬܐ ܓܘ ܕܘܢܝܐ. ܐܬܝܐ ܗܘܐ ܠܐܟܐ ܬܡܘܙܐ ܨܘܠܐ، ܕܐܟܘܝܐ ܨܘܠܐ ܕܐܢܫ̈ܐ ܡܒܪܘܩܐ ܬܡܘܙܐ. ܥܒܪܗ ܥܕܢܐ ܝܣܘܪ̈ܐ ܕܐܢܝ ܐܢܫ̈ܐ، ܐܕܝ ܪܒܐ ܩܪܝܐ ܠܗܘܢ. ܪܒܐ ܐܝܬܠܗܘܢ ܕܘܟܐ ܓܘ ܚܘܟܡܐ. ܪܒܐ. ܐܢܐ ܗܡܘܢܐ ܝܘܢ ܓܘ ܟܠ ܕܘܢܝܐ ܗܘܝܢ، ܓܘ ܐܡܪܝܟܐ ܕܗܘܝܢ، ܓܘ ܣܘܪܝܐ ܕܗܘܝܢ، ܓܘ ܐܝܪܢ، ܡܐܟ ܐܫܘܪܝܐ ܕܪܘܣܝܐ ܩܪܝܢܐ ܗܝܟ ܕܘܟܐ ܠܝܬ. ܐܝܬܠܢ ܐܢܫ̈ܐ ܩܪܝܐ ܝܢܐ ܘܡܛܝܐ ܠܕܪܓܐ ܥܠܝܐ. ܪܒܐ، ܪܒܐ. ܓܘ ܚܘܟܡܐ، ܓܘ ܚܘܟܡܐ ܓܘ ܓܝܣܐ، ܓܘ ܕܘܟܬܘܪܘܬܐ، ܓܘ ܐܣܝܘܬܐ، ܓܘ ܥܣܟܪܘܬܐ، ܓܘ ܕܘܢܝܐ. ܠܝܬ ܗܘܐ ܡܠܬ ܩܕ ܐܬܝܐ ܗܘܐ ܠܐܟܐ ܓܘ ܓܢܘ ܪܘܣܝܐ. 100 ܫܢ̈ܐ ܠܝܬ ܗܘܐ ܩܕ ܗܘܐ ܠܢ ܐܪܒܥܐ ܓܢܪܠ ܕܡܙܕ ܓܘ ܦܠܫܐ ܦܠܫܐ ܬܪܝܢܐ، ܦܠܫܐ ܬܒܝܠܝܐ ܬܪܝܢܐ، ܫܡܝܥܐ ܠܝܬ ܗܘܐ ܐܪܒܥܐ ܓܢܪܠ. ܬܪܝ ܐܚܘܢܘ̈ܬܐ ܬܡܪܙܘ، ܣܪܟܝܣܘ، ܐܠܝܘܚܝܢ. ܠܝܬ ܗܘܐ ܗܕܟܐ ܡܢܕܝ. ܘܕܠܐ ܓܢܪܠ ܐܡܪܐ ܐܝܬ ܗܘܐ ܠܢ ܪܒܐ ܐܚܝܕܐ، ܝܢ ܐܢܝ officers، ܕܐܝܬ ܗܘܐ ܐܢܝ ܟܘܟܒ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ. ܠܐ ܚܫܒܢ، ܝܥܢܝ ܪܒܐ ܪܒܐ ܟܘܟܒ̈ܐ ܐܝܬ ܗܘܐ ܠܢ، ܪܒܐ ܕܘܟܬܘܪ̈ܐ ܐܝܬ ܗܘܐ ܠܢ، ܩܕ ܐܝܬ ܗܘܐ ܠܢ hospital ܒܫܡܐ ܕܕܘܟܬܘܪ̈ܐ ܕܐܫܘܪ̈ܝܐ ܪܒܐ ܐܝܬ ܗܘܐ. ܐܕܝܐ ܐܚܢܢ ܚܪܬܐ ܒܬܢܚ ܠܘܟܘܢ، ܟܡܣ ܫܡܢ̈ܐ ܟܠ ܬܢܚ ܠܘܟܘܢ. ܐܚܢܢ ܐܝܬ ܗܘܐ ܠܢ ܒܥܕܢܐ ܟܘܡܘܢܝܣܬ ܬܢܚ ܓܢܒܪ̈ܐ ܩܕ ܦܠܚܐ، ܒܬܝܒܐ ܡܢ ܓܘ ܣܢܬܘܪ ܟܘܡܘܢܝܣܬ. ܢܘ ܐܬܐ ܠܗ ܚܕ ܥܕܢܐ 36. ܒܕܗܝ ܥܕܢܐ ܪܒܐ ܩܛܠܘܢ. ܪܒܐ ܠܘܒܠܘܢ ܣܘܪ̈ܝܐ، ܩܕ ܐܝܬ ܗܘܐ ܠܗܘܢ ܦܣܦܘܪܬ ܬܘܪܟܝܐ، ܦܣܦܘܪܬ ܐܝܪܢ. ܗܝ ܥܕܢܬܐ ܠܘܒܠܘܢ ܪܒܐ ܣܝܒܝܪ. ܫܘܕܪܐ ܡܢ ܣܝܒܝܪܝܐ. ܐܠܝܐ ܐܘܪܬܢܘ ܒܟܬܒܐ ܝܠܗ ܒܣ ܒܘܬܢܝܐ ܩܕ ܡܘܙܪܐ ܠܒܘܠܐ ܝܢܐ، ܡܘܙܪܐ ܐܝܬܢ ܟܬܒܐ. ܐܫܘܪ̈ܝܐ ܓܘ ܣܝܒܝܪ. ܓܘ ܣܝܒܝܪ. ܗܐ ܐܝܬ ܚܕ ܟܬܒܐ ܒܫܡܐ ܕܐܫܘܪ̈ܝܐ ܓܘ ܣܝܒܝܪܝܐ. ܐܝܬܢ ܚܕ ܟܬܒܐ. ܡܢܝ ܝܠܗ ܟܬܒܐ؟ ܐܫܘܪܝܐ ܝܠܗ ܟܬܒܐ ܝܢ؟ ܒܘܬܢܝܐ ܝܠܗ. ܐܚܘܢܗ ܕ، ܓܢܗ ܕܗܘܝܢܐ ܕܝܦܠܘܡܛ، وزير ܪܘܣܝܐ ܓܘ ܐܡܪܝܟܐ. ܘܪܬܢܘ ܦܡܝܠܝܐ. ܗܘܝܢܐ ܩܝܘܡܐ ܕܐܬܪܐ ܕܪܘܣܝܐ ܓܘ ܐܡܪܝܟܐ. ܐܡܪܝܟܐ. ܬܐ ܐܘܐ ܒܟܬܒܐ ܝܠܗ ܡܘܙܪܐ ܚܝܫܢܐ، ܡܘܙܪܐ ܚܝܚ ܙܢܐ، ܡܘܙܪܐ ܓܘܢܓܪܢܐ. ܡܘܙܪܐ ܓܘ ܣܝܒܝܪ ܬܘܚܡܢܢܐ، ܬܒܪܬܐ ܚܠܝܒܘܢܐ، ܚܠܒܐ ܡܘܓܕܠܘܢ. ܡܬܘܝܘܢܐ ܓܘ ܡܫܘܫ، ܩܕ ܣܬܘܐ ܓܘ ܣܝܒܝܪ ܪܒܐ ܣܬܘܐ ܝܠܗ. ܦܐܫ ܢܝܚܐ ܬܡܫܐ ܬܒܪܬܐ ܠܐ ܚܠܒܐ ܝܗܒܠ. ܬܡܐ ܒܫܬܐ ܠܗ ܚܕ ܐܢܐ полковник ܟܘܪܣܢܐ، ܐܡܪܐ ܪܒܐ ܡܢܕܝ ܐܚܢܢ ܚܙܐ ܠܢ ܡܢ ܣܘܪܝܐ ܝܠܦ ܠܢ. ܓܘ ܣܝܒܝܪ. ܓܘ ܣܝܒܝܪ، ܝܐ. ܗܘܝ ܒܣܝܡܐ، ܐܚܢܢ ܠܐ ܝܘܚ ܗܡܘܢܐ ܐܢܝ ܕܐܓܐ ܕܪܩܘܒܠ ܕܝܢ. ܒܕܗܝ ܥܕܢܐ ܒܓܝܪܐ ܩܕ ܫܕܘܪܐ ܠܢ ܣܘܪܝܐ ܣܝܒܝܪ. ܝܠܗ ܣܘܪܐ ܒܪܝܐ، ܠܝܬ ܗܘܐ ܠܗ ܦܣܦܘܪܬ، ܠܝܬ ܗܘܐ ܠܗ ܡܢܕܝ، ܬܪܝ ܫܢ̈ܐ ܚܫܒܘܢ ܠܗ ܒܕܗܝ ܥܕܢܐ ܠܐ ܢܘܟܪܐ، جاسوس ܕܬܘܪܟܝܐ، جاسوس ܕܦܪ̈ܣܝܐ. ܡܚܫܒܐ ܝܠܗ ܓܫܘܫܐ ܕܐܬܪܐ ܗܝ، ܕܪܩܘܒܠ ܕܪܘܣܝܐ ܬܪܝ ܫܢ̈ܐ ܓܫܘܫܐ ܩܐ ܦܪ̈ܣܝܐ ܝܢ ܓܫܘܫܐ ܩܐ ܬܘܪܟܝܐ. ܘܐܢܝ ܐܢܫ̈ܐ ܥܪܝܩܐ ܝܢܐ ܡܢ ܣܝܦܐ ܕܬܘܪܟܝܐ ܘܡܢ ܣܝܦܐ ܕܦܪ̈ܣܝܐ. ܦܝܫܢܐ ܩܛܝܠܐ ܡܢ ܣܝܦܐ ܕܗܢܐ. ܡܢ ܐܘܪܘܣܢܐ ܐܚܘܢܘ̈ܬܢ ܗܘܝܢܐ ܚܨܐ. ܗܕܟܐ ܒܪܝܫܢ ܥܒܕ ܠܗܘܢ 36. ܡܢ ܩܕܡ ܕܥܒܪܚ ܓܘ ܕܐܢܝ ܕܘܪ̈ܫܐ ܬܐܪܝܚܝ̈ܐ، ܕܐܢܝ ܕܘܪ̈ܫܐ ܬܫܥܝܬܢܝ̈ܐ. ܐܡܝܪܘܟܘܢ ܐܬܐ ܠܘܟܘܢ ܠܡܘܣܟܘ ܫܢܬܐ ܕ1980. ܗܐ. 80. ܘܡܢ ܕܐܝܓܗ ܫܘܬܐܣܝܬܘܢ ܠܐܟܐ. ܫܘܬܐܣܝܬܘܢ ܠܐܟܐ. ܘܐܚܬܘܢ ܓܒܝܪ̈ܐ ܝܬܘܢ، ܐܝܬܠܘܟܘܢ ܒܢܘܢ̈ܐ؟ ܐܝܬܠܝ ܚܕ ܒܪܬܐ، ܚܕ ܒܪܘܢܐ. ܐܠܗܐ ܢܛܪ. ܐܝܡܢ ܐܬܐ ܠܘܟܘܢ ܠܐܟܐ ܓܒܝܪ̈ܐ ܝܬܘܢ ܡܢ ܓܘ ܐܪܙܢܝ؟ ܠܐ، ܠܐܟܐ. ܠܐܟܐ ܝܬܘܢ ܓܒܝܪ̈ܐ. ܘܗܪ ܟܠܦܬܘܟܘܢ ܝܗܘܐ ܒܪܬ ܙܘܓܢ، ܒܪܬ ܙܘܓܘܟ ܝܗܘܐ ܐܘܪܣܢܝܬܐ، ܕܠܐܟܐ ܕܡܘܣܟܘ. ܗܐ، ܕܡܘܣܟܘ. ܪܒܐ ܨܦܝܝ. ܐܝܬܠܝ ܚܕ ܣܘܕܢܐ ܒܪܘܢܐ ܡܢܗ. ܐܠܗܐ ܢܛܪ. ܚܙܐ ܠܘܟܘܢ. ܐܠܗܐ ܚܙܐ ܠܢ، ܦܪܡܘܝܐ ܐܠܗܐ ܠܫܢܐ ܢܛܪ. ܣܘܪܝܝܐ. ܪܒܐ ܚܕ ܐܢܫܐ ܬܡܝܡܐ، ܚܕ ܐܢܫܐ ܗܘܢܢܐ، ܐܝܬܠܗ ܫܘܠܐ ܨܦܝܝ ܠܐܟܐ ܓܘ ܕܐܗܐ ܐܬܪܐ. ܘܗܡܙܘܡܐ ܝܠܗ ܘܦܪܡܐ ܝܠܗ ܠܫܢܐ ܐܬܘܪܝܐ ܘܫܩܠܐ ܝܠܗ ܫܘܗܪܐ ܩܕ ܝܠܗ ܐܬܘܪܝܐ. ܐܗܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ. ܚܕ ܡܢܕܝ ܒܘܫ ܡܚܕܝܢܐ ܝܠܗ، ܬܢܐ ܢܘܓܝ ܡܢ ܒܪܬܝ، ܒܒܝ ܐܘܪܘܣܢܝܐ ܝܠܗ. ܬܡܠ ܢܘܓܬܝ ܕܒܝܩܐ ܠܗ ܒܪܩܕܐ، ܝܥܢܝ ܐܪܓܢܬܝܢܐ ܪܩܕܐ. ܕܘܟܐ ܬܪܝ ܓܘ ܟܠ ܪܘܣܝܐ. ܗܐ، ܫܩܠ ܠܗ ܕܪܓܐ ܬܪܝ ܓܘ ܟܠ ܐܬܪܐ ܕܪܘܣܝܐ. ܩܐ ܪܩܕܐ. ܗܐ، ܡܘܝܐ ܠܗ ܡܕܠ ܓܢܒܪܐ ܩܐ ܬܪܝ. ܐܡܪܢ ܐܬܢ ܕܐܘܪܘܣܢܝܐ ܐܚܪܢܐ ܩܘܒܠܬܐ ܕܩܘܒܠܬܐ. ܠܐ، ܐܡܪܐ ܒܒܝ، ܐܢܐ ܡܕܐ ܥܒܝܕܢ ܓܘ ܥܘܡܪܐ ܕܣܘܪܝܐ، ܐܬܘܪܝܐ. ܐܫܘܪܝܐ. ܐܢܐ ܣܘܪܝܐ ܝܘܢ ܐܡܪܐ. ܗܡܢ ܕܐܟܝ ܟܠ ܕܘܢܝܐ ܩܕܝܗ ܒܠܐ. ܩܕ ܡܠܬ ܠܐ ܝܠܗ ܒܬܠܩܐ ܘܠܐ ܬܠܩܐ. ܟܡܐ ܕܐܝܬܠܢ ܗܕܟܐ ܐܢܫ̈ܐ ܟܫܝܪ̈ܐ، ܐܢܫ̈ܐ ܡܚܒܢ̈ܐ ܕܐܘܡܬܐ، ܐܝܬܠܢ ܣܒܪܐ، ܐܗܐ ܐܘܡܬܐ ܕܟܝܬܐ ܝܠܗ ܟܡܐ ܐܠܦ̈ܐ ܫܢ̈ܐ ܠܐ ܬܠܩܐ. ܐܢܐ ܒܥܝܢ ܟܠ ܐܚܘܢܘ̈ܬܝ ܕܐܢܝ ܝܢܐ ܣܘܪܝܐ، ܐܫܘܪܝܐ، ܓܘ ܕܘܢܝܐ. ܐܕܝܐ ܐܚܢܢ ܡܢ ܟܠ ܡܠܬ ܦܝܫܚ ܒܨܘܪܐ. ܗܝ ܡܠܬ ܩܕ ܝܗܒܠܬ ܠܗ ܡܪܕܘܬܐ، ܗܝ ܡܠܬ ܩܕ ܝܗܒܠܬ ܠܗ ܩܪܝܬܐ، ܗܝ ܡܠܬ ܩܕ ܗܘܝܬ ܠܗ ܪܗܡܢܬܐ. ܐܚܢܢ، ܐܗܐ ܡܪܥܐ ܕܓܘ ܠܒܢ ܝܠܗ، ܐܗܐ ܡܢܕܝ ܕܝܠܗ ܩܘܘܡܐ ܓܘ ܡܕܢܚܐ ܠܐܚܘܢܘ̈ܬܢ ܓܘ ܥܝܪܩ ܘܓܘ ܣܘܪܝܐ ܐܕܝܘܡ ܝܘܡܐ. ܐܗܐ ܚܕ ܡܢܕܝ ܪܒܐ ܡܡܪܥܢܐ ܝܠܗ، ܐܗܐ ܚܕ ܡܢܕܝ ܓܪܓ ܚܝܕ ܠܢ. ܓܘ ܐܘܪܚܐ ܕܬܘܝܐ ܓܪܓ ܚܝܕܚ. ܐܚܘܢܐ ܘܝܠܝܡ، ܗܡܙܡܚ ܗܘܐ ܒܘܬ ܟܬܒܘܟܘܢ، ܦܩܕܘܢ. ܢܘ، ܒܘܬ ܟܬܒ̈ܐ ܝܥܢܝ ܐܢܐ ܦܝܠܡ ܦܘܠܛܘܡܐ ܒܣ ܡܫܝܚܐ ܕܗܘܝܬܘܢ ܫܡܝܥܐ، ܚܕܝܡܢ ܪܘܡ ܫܘܕܪܘܢ ܟܬܒܐ، ܡܢ ܬܘܕܐ ܚܕ ܟܬܒܘܢ، ܬܠܬܐ ܟܕܪ̈ܐ ܡܢ ܕܗܝ ܦܝܠܡ ܗܘܐ ܠܗ ܐܝܬ ܠܝ ܘܪܩ ܒܝܬܐ ܡܚܙܢܘܢ، ܫܕܪܘܢ ܠܗܘܢ ܩܐ ܕܝܢ. ܐܢܐ ܠܐ ܝܘܢ ܫܡܝܥܐ ܒܕܘܬܐ ܒܐܗܐ ܦܝܠܡ ܕܝܬܘܢ ܦܘܠܛܐ. ܦܝܠܡ ܡܨܝܬܘܢ ܗܡܙܡܝܬܘܢ ܠܢ ܚܕܟܐ، ܝܗܒܝܬܘܢ ܠܢ ܚܕ ܡܕܥܢܘܬܐ ܒܘܬ ܐܗܐ ܦܝܠܡ؟ ܦܝܠܡܐ ܒܣ ܦܪܨܘܦܐ ܕܡܫܝܚܐ ܒܪ ܡܠܟܐ ܐܒܓܪ، ܡܘܓܪܐ ܩܘܒܠܐ ܠܗ ܟܪܣܛܝܢܘܬܐ، ܡܘܓܪܐ ܫܟܠ ܥܒܕ ܠܗܘܢ. ܗܐ، ܡܚܕܝ ܠܗ ܟܬܒܐ ܬܫܥܝܬܐ، ܡܚܕܝ ܠܗ ܟܬܒܐ تاريخ، ܩܕ ܡܠܟܐ ܐܒܓܪ ܫܡܥ ܠܗ ܩܕ ܡܫܝܚܐ ܒܪܘܢܐ ܕܐܠܗܐ ܐܬܝܐ ܝܠܗ ܠܝܣܪܝܠ. ܡܪܐ ܫܡܝܥܐ ܝܢܐ ܕܐܢܫ̈ܐ ܒܣܘܡܐ. ܐܘܢ ܡܪܐ، ܚܘܫ ܟܣܠܗ ܩܐ ܚܢܢ، ܐܢܢܝܐ. ܚܢܢܝܐ، ܗܐ. ܥܡ ܚܢܢܝܐ ܡܫܕܘܪܐ ܝܠܗ ܟܣܠܗ ܡܢ ܬܪܝ ܦܪ̈ܨܘܦܐ ܐܚܪ̈ܢܐ. ܢܘ، ܐܝ ܐܢܐ ܬܚܡܢ ܕܐܟܝ ܠܐ ܓܢܕܠܗ. ܟܘܢ ܣܕ ܐܘܢ ܒܝܠܗ ܒسيارة ܫܟܠܗ ܓܪܫ ܠܐ ܝܠܗ ܦܠܛܐ. ܚܪܬܐ ܡܪܐ ܦܬܘ ܚܠܘܠܐ ܗܘܐ، ܝܗܘܐ ܝܠܚܬܐ. ܝܠܚܬܐ ܦܬܘ ܡܫܘܠܐ ܦܠܛ ܠܗ ܠܕܐܝ. ܗܐ، ܦܠܛ ܠܗ ܫܟܠܐ. ܢܘ، ܐܝ ܕܐܟܝ ܠܐ ܓܢܕܠܗ، ܐܢܫ̈ܐ ܠܐ ܡܣܬܢܝ ܠܗ. ܢܘ، ܠܐ ܡܨܚ ܕܐܡܪܚ ܗܕܟܐ ܠܐ ܟܬܒܬܐ. ܟܬܒܬ ܠܗ، ܕܐܟܝ ܟܬܒܬ ܠܗ، ܪܒܐ ܛܘܝܠܐ ܒܪܘ، ܒܣ ܡܫܝܚܐ، ܗܝܟ ܕܘܟܐ ܠܐ ܡܘܨܚ ܠܢ، ܒܣ ܟܬܒܬܐ ܠܫܢܐ ܐܫܘܪܝܐ، ܠܫܢܐ ܡܠܬ ܐܚܪܬܐ. ܒܣ ܐܗܐ ܕܝܠܗ ܟܬܒܬܐ ܒܠܫܢܐ ܐܫܘܪܝܐ، ܐܗܐ ܟܬܒܬܐ ܝܠܗ ܠܚܕ ܦܪܨܘܦܐ ܝܘܢܝܐ. ܠܐ. ܠܫܢܐ ܐܫܘܪܝܐ ܡܘܨܚ ܠܢ ܒܣ ܕܫܡܘ ܠܗ ܠܘܩܐ. ܠܘܩܐ ܐܦܣܛܘܠ. ܘܪܩܐ. ܐܗܐ ܡܢܕܝ، ܩܨܬ ܕܐܒܓܪ ܘܐܝܡܢ ܕܝܠܗ ܡܫܕܘܪܐ ܐܢܫ̈ܐ ܩܐ ܡܫܝܚܐ. ܐܗܐ ܣܗܕܘܬܐ ܗܘܐ ܠܗ ܠܚܕ ܝܘܢܝܐ ܒܫܢܬܐ ܕܒܚܫܒܢ 200 ܡܢ ܒܬܪ ܡܫܝܚܐ. ܠܐ ܝܕܥܢ، ܐܬܚܘܢ ܫܡ. ܠܘܩܐ ܕܘܪ ܕܐܪܒܥܐ ܡܣܬܘܐ ܠܗ. ܟܒܪ ܬܪܝ ܘܪܩܐ ܡܨܘܚ. ܚܕ ܕܢܐ ܐܘܪܣܬܐ ܗܘܝܐ ܝܠܗ ܓܘ ܣܢܟܬ ܦܛܪܒܘܪܓ ܟܬܒܐ ܒܣ ܐܣܘܪܝܐ ܝܠܗ. ܚܕ ܕܢܐ ܡܨܘܚ ܓܘ ܘܠܝܟܐ ܒܪܝܛܢܝܐ. ܓܘ ܠܢܕܢ. ܠܐ ܡܨܢ ܕܐܡܪܢ ܕܗܘܐ ܕܪܐ ܬܪܝ ܝܢ ܕܪܐ ܕܐܪܒܥܐ، ܟܒܪ ܬܘܝܐ ܕܪܐ ܕܐܪܒܥܐ. ܐܢܐ ܬܪܝ ܬܒܐ ܘܪܩܐ ܡܨܘܚ. ܗܐ. ܨܘܪܬܐ ܕܦܝܫܐ ܝܠܗ ܒܐܡܪܐ ܝܢܐ ܐܝ ܗܘܐ ܨܘܪܬܐ ܕܡܫܝܚܐ، ܕܗܘܐ ܠܗ ܠܐ ܝܠܚܬܐ ܕ، ܗܝ، ܐܢܢܝܐ. ܕܚܢܢܝܐ. ܗܕܝܐ ܒܬ ܫܚܠܦܚ ܨܘܬܢ. ܐܢܐ ܘܪܒܐ ܡܢ ܐܬܘܪ̈ܝܐ ܕܝܢ ܕܒܚܝܐ ܝܢܐ ܒܕܪ ܡܢ ܪܘܣܝܐ، ܝܢ ܒܕܪ ܡܢ ܕܐܢܝ ܐܬܪ̈ܘܬܐ ܕܗܘܝ ܗܘܘ ܓܘ ܚܘܝܕܐ ܣܘܒܝܬܝܐ. ܪܒܐ ܒܨܘܪܐ ܝܕܥܚ ܒܘܬ ܐܬܘܪ̈ܝܐ ܕܪܘܣܝܐ ܘܐܬܘܪ̈ܝܐ ܕܣܘܒܝܬ، ܚܘܝܕܐ ܣܘܒܝܬܝܐ ܕܐܗܐ ܙܒܢܐ. ܡܨܝܬܘܢ ܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܐܬܘܪ̈ܝܐ ܕܪܘܣܝܐ ܩܐ ܛܘܦܣܐ، ܟܡܐ ܝܠܗ ܡܢܝܢܐ ܕܐܬܘܪ̈ܝܐ ܕܓܘ ܪܘܣܝܐ، ܟܡܐ ܝܠܗ ܡܢܝܢܐ ܕܐܬܘܪ̈ܝܐ ܕܓܘ ܡܘܣܟܘ. ܗܠܒܬ ܠܐ ܝܕܥܚ ܐܡܐ ܓܘ ܐܡܐ، ܒܣ ܩܘܪܒܐ ܟܡܐ، ܝܥܢܝ، ܚܘܫܒܘܟܘܢ ܡܢܝܢܐ ܟܡܐ ܦܠܛ، ܗܡܙܘܡܚ ܒܘܬ ܐܡܝ̈ܐ، ܒܘܬ ܐܠܦܝ̈ܐ، ܒܘܬ ܐܡܝ̈ܐ ܕܐܠܦ̈ܐ. ܐܢܐ ܡܘܙܝܬܢ ܐܪܡܢܝܐ، ܐܢܐ ܒܪܝܢ ܬܡܐ، ܐܢܐ ܒܝܕܥܝܐ ܝܘܢ 5، 6 ܐܠܦ̈ܐ ܒܬ ܗܘܝ. 5، 6 ܐܠܦ̈ܐ ܓܘ ܐܪܡܢܝܐ. ܐܪܡܢܝܐ. ܗܐ، ܒܣ ܪܒܐ ܝܢܐ ܦܠܝܛܐ ܡܢ ܐܪܡܢܝܐ. ܩܡܬܐ 12، 15 ܐܠܦ̈ܐ ܒܐܪܡܢܝܐ. ܝܥܢܝ ܐܕܝܘܡ ܝܘܡܐ ܐܢ 12 ܐܠܦ̈ܐ، ܐܕܝܘܡ ܝܘܡܐ ܒܬ ܗܘܝ ܡܛܝܐ ܠ50 ܐܠܦ̈ܐ. ܗܐ، ܪܒܐ ܦܠܝܛܐ ܝܢܐ ܠܐܟܐ ܐܬܝܐ ܝܢܐ. ܗܠ ܐܟܐ ܝܢ ܐܦ ܚܝܫܐ ܝܢܐ ܠܡܥܪܒܐ، ܠܝܘܪܘܦ، ܠܐܡܪܝܟܐ؟ ܠܐ، ܪܒܐ ܠܐ ܝܢܐ ܚܝܫܐ. ܪܒܐ ܚܕܟܡܐ ܚܝܫܐ ܝܢܐ. ܝܥܢܝ ܣܗܡܐ ܙܘܕܐ ܐܬܝܐ ܝܢܐ ܩܐ ܪܘܣܝܐ. ܒܝܕܥܝܐ ܝܬܘܢ ܡܘܓܪܐ، ܒܥܕܢܐ ܕܣܘܒܝܬ، ܐܚܢܢ ܠܐ ܝܗܘܐ ܡܠܘܦܐ ܠܫܢܐ، ܬܢܚ ܐܢܓܠܣܢܝܐ، ܐܠܡܢܝܐ، ܢܘ ܡܠܘܦܐ ܪܒܝ ܠܐ ܝܗܘܐ ܚܕ ܚܝܠܢܐ ܩܕ ܐܡܨܬ ܗܘܐ ܝܠܦܬ ܗܘܐ. ܐܕܝܐ ܝܠܗ، ܒܥܝܬ ܐܘܡ ܠܫܢܐ ܒܥܝܬ ܠܘܦ، ܟܘܡ ܒܥܝܬ ܥܒܘܕ. ܘܐܘܪ̈ܚܬܐ ܦܬܝܚܐ ܝܢܐ، ܗܝ، ܐܘܪ̈ܚܬܐ ܦܬܝܚܐ ܝܢܐ. ܗܝ، ܓܫ ܐܕܝܐ president ܕܝܢ ܚܠܝܨܐ ܠܗ ܡܠܟܘܬܐ. ܘܩܡ ܠܗ ܕܣܘܪܝܐ ܐܘܪܚܐ ܝܗܒܠ ܝܗܒܠ ܙܕܩ̈ܐ، ܝܗܒܠ ܙܕܩ̈ܐ. President ܪܒܐ ܙܕܩ̈ܐ ܝܗܒܠ. ܝܗܒܠ ܙܕܩ̈ܐ ܩܐ ܐܡܘ̈ܬܐ ܐܚܪ̈ܢܐ، ܐܡܘ̈ܬܐ ܕܓܘ، ܡܠܬ ܐܡܘ̈ܬܐ ܕܓܘ ܪܘܣܝܐ. ܗܐ. ܕܘܙ ܗܡܙܡܚ، ܠܐ، ܐܢܐ ܠܐ ܡܕܥܝܐ. ܡܘܢܙܪ ܐܘ ܡܢ ܩܕܝܢ، ܢܘ ܩܡܠܬ ܣܘܪ، ܨܦܝܝ ܝܠܗ ܩܡܬܐ. ܚܕ ܩܡܬܐ، ܬܢܚ ܕܢܣܬܢ ܒܥܕܢܐ ܕܝܠܨܝܢ، ܗܕܐ ܥܒܝܕ ܗܘܐ، ܒܙܕܥܐ ܗܘܐ ܥܠܡܐ ܦܠܛ ܗܘܐ، ܢܒܕ ܗܘܐ. ܐܘܐ ܐܬܐ ܠܗ ܚܠܝܨܐ ܠܗ. ܩܢܘܢܐ ܓܪܓ ܗܘܝ ܚܕܟܡܐ ܚܝܠܢܐ. ܢܘ، ܐܢܐ ܬܚܡܢ ܕܘܙ ܬܘܝܐ ܪܘܣܝܐ. ܚܕ، ܬܪܝ ܕܐ، ܪܒܐ ܣܘܪ̈ܝܐ ܒܐܬܝܐ ܝܢܐ ܠܐܟܐ. ܓܘ ܓܘܪܓܝܐ ܦܝܫܐ ܝܢܐ ܬܪܝ ܬܠܬܐ ܡܬܘ̈ܬܐ ܣܘܪ̈ܝܐ. ܢܘ، ܟܢܕܐ، ܓܪܕܒܢܝ، ܬܡܐ، ܢܘ، ܚܕ 3000، 4000، ܗܐ. ܡܢ ܓܘܪܓܝܐ. ܐܚܬܘܢ ܚܫܒܘܬܘܢ ܓܘ ܡܬܘ̈ܬܐ ܝܢ ܐܦ ܓܘ ܡܕܝܢܬܐ ܕܓܘܪܓܝܐ؟ ܓܘ ܟܠܗ ܓܘܪܓܝܐ. ܐܝܐ ܒܕܐܢܝ ܡܙ، ܫܘܝ ܪܒܐ ܗܘܝ، ܒܘܫ ܪܒܐ. ܢܘ، ܐܚܢܢ ܩܕ ܒܝܕܥܝܐ ܝܘܚ. ܐܢܬ ܒܝܕܥܝܐ. ܐܙܪܒܝܓܢ، ܢܘ، ܪܒܐ ܚܕܟܡܐ ܦܝܫܐ ܝܢܐ، 50 ܒܬܘ̈ܬܐ. ܘܓܘ ܐܙܪܒܝܓܢ ܕܐܟܝ ܝܠܗ ܐܝܟܢܝܘܬܐ، ܓܘ ܙܕܘܥܬܐ ܝܢܐ؟ ܙܕܘܥܬܐ ܝܢܐ. ܐܢܝ ܥܪܩ ܠܗܘܢ، ܕܐܟܝ ܟܪ̈ܣܛܝܢܐ ܡܘܪܩܐ ܠܗܘܢ ܡܢ ܢܗܪ ܢܡܘ. ܦܠܫܐ، ܗܘܐ ܠܗ ܦܠܫܐ ܡܢ ܢܗܪ ܢܡܘ. ܢܘ ܐܢܝ ܕܐ ܟܪ̈ܣܛܝܢܐ ܣܘܪ̈ܝܐ ܕܝܢ ܦܠܫ ܠܗܘܢ، ܥܠ ܚܨܐ ܕܐܪܡܢܝܐ. ܗܐ، ܡܘܪܩܚ ܠܗܘܢ ܡܢ ܬܡܐ. ܟܪܣܢܕܪ، ܢܘ، 5000، 6000 ܒܬ ܗܘܝ. ܟܪܣܢܕܪ ܓܘ ܪܘܣܝܐ. ܗܐ، ܪܘܣܝܐ. ܪܣܛܘ ܡܢܕܪܫ ܚܕܟܡܐ. ܐܦ ܓܘ ܪܘܣܝܐ، ܗܐ. ܓܘ ܩܙܚܣܬܢ ܡܢܕܝܢܬܐ ܕܡܠܟܘܬܐ. ܐܦ ܓܘ ܩܙܚܣܬܢ ܐܝܬ. 450 ܐܢܫ̈ܐ. ܘܗܕܟܐ ܐܝܬܠܢ ܒܝܕܥܬܐ ܕܦܩܬܐ. ܢܘ، ܐܢܐ ܗܕܟܐ ܒܬܚܡܢ ܕܝ 25 ܓܘ ܪܘܣܝܐ ܒܬ ܗܘܝ 30. ܗܠ 30000. ܒܨܘܪܐ ܝܢܐ ܪܒܐ. ܘܕܘܙܬܐ، ܝܥܢܝ، ܐܬܪܐ ܪܘܝܚܐ ܝܠܗ، ܐܬܪܐ ܓܘܪܐ ܝܠܗ، ܘܐܬܘܪ̈ܝܐ ܒܨܘܪܐ ܝܢܐ. ܒܣ ܐܦܢ ܕܝܢܐ ܐܬܘܪ̈ܝܐ ܒܨܘܪܐ، ܐܢ ܕܝܪܚ ܠܦܠܫܐ ܬܒܝܠܝܐ ܬܪܝܢܐ ܩܐ ܛܘܦܣܐ ܒܟܬܒܐ ܝܠܗ ܟܬܒܐ ܡܬܝܦ. ܒܟܬܒܐ ܝܠܗ ܟܕ ܐܝܬ ܗܘܐ ܪܒܐ ܐܚܝܕ̈ܐ، officers، ܐܬܘܪ̈ܝܐ ܓܘ ܥܣܟܪ ܕܣܘܒܝܬ، ܘܐܝܬ ܗܘܐ ܐܢܝ ܕܪ̈ܓܐ ܥܠܝ̈ܐ، ܗܠ ܕܪܓܐ ܕܓܢܪܠ ܐܝܬ ܗܘܐ. ܕܐܟܝ ܗܕܟܐ، ܝܥܢܝ ܚܕ ܥܡܐ ܒܨܘܪܐ، ܓܘ ܚܕ ܐܬܪܐ ܪܘܝܚܐ ܗܕܟܐ ܓܘܪܐ ܘܗܡܙܘܡܐ ܕܝܗ ܠܐ ܝܕܥܚ ܐܝܓܗ ܟܡܐ ܗܘܐ، ܒܣ ܠܐ ܝܕܥܚ ܐܝܓܗ ܟܡܐ ܗܘܐ، ܒܣ ܐܕܝܘܡ ܝܠܗ ܪܘܣܝܐ 140 ܡܠܝܘܢ̈ܐ. ܘܐܚܢܢ ܐܬܘܪ̈ܝܐ ܝܢ ܟܠ ܐܝ ܥܕܢܬܐ 250 ܗܘܐ. ܐܝܓܗ 250 ܡܠܝܘܢ̈ܐ. ܗܐ، ܐܝܓܗ ܒܘܫ ܗܘܐ ܪܒܐ، Soviet Union. 250 ܡܠܝܘܢ̈ܐ. ܘܐܬܘܪ̈ܝܐ ܕܐܝܓܗ ܒܠܟܐ 25000، 26. ܘܕܐܟܝ ܗܕܟܐ ܓܘ 25000 ܓܘ 250 ܡܠܝܘܢ̈ܐ، ܗܘܐ ܠܢ ܗܕܟܐ ܕܐܟܝ ܝܠܗ، ܝܥܢܝ، ܗܡܙܡܘ ܠܢ ܚܕܟܡܐ ܒܘܬ ܗܕܟܐ ܐܬܘܪ̈ܝܐ ܕܝܢܐ ܫܩܝܠܐ ܫܡܐ ܡܛܝܐ، ܝܥܢܝ، ܗܡܙܡܘ ܠܢ ܒܘܬ ܚܕܟܡܐ ܐܬܘܪ̈ܝܐ ܕܝܢܐ ܫܩܝܠܐ ܕܪ̈ܓܐ ܥܠܝ̈ܐ، ܐܬܘܪ̈ܝܐ ܕܝܢܐ ܫܩܝܠܐ ܫܡܐ ܓܘ ܓܢܐ ܘܕܐ ܗܡܫܐ ܦܠܚ ܝܢܐ. ܒܕܗܝ ܥܕܢܐ ܓܘ ܪܘܣܝܐ ܒܘܫ ܚܕܟܡܐ ܣܘܪ̈ܝܐ ܒܚܝܐ ܝܗܘܘ. ܓܘ ܓܘܪܓܝܐ ܗܘܐ، ܓܘ ܐܪܡܢܝܐ ܗܘܐ، ܐܙܪܒܝܓܢ ܗܘܐ. ܕܘܣܬܢܝܬܐ ܒܫܢܬܐ ܕܗܠ 43، ܩܕ ܣܘܪ̈ܝܐ ܠܐ ܝܗܘܐ ܒܫܩܠܐ ܓܘ ܦܠܫܐ ܬܒܝܠܝܐ. ܡܥܪܒܐ، ܡܠܬ ܣܘܪܝܐ ܣܛܠܝܢ ܠܐ ܝܗܘܐ ܠܒܘܠܐ ܠܦܠܫܐ. ܐܚܢܢ ܪܒܐ ܕܪܢܓ ܚܫ ܠܢ ܠܦܠܫܐ. ܢܘ ܕܟܬܘܪ ܫܩܝܠܐ ܝܗܘܐ ܬܢܚ، ܐܝܬ ܗܘܐ ܠܢ ܕܐܙܐ ܬܡܒܘ ܪܩܐ ܡܢܕܝܬܐ، ܐܝܬ ܗܘܐ ܠܢ ܬܓܒܪܢܐ ܕhospital، полковник ܬܠܬܐ ܟܘܟܒ̈ܐ ܓܘܪܐ ܣܘܪܝܐ. ܝܐ ܣܘܪܝܐ ܬܦܝܩܢ ܒܝܗ. ܐܝܬ ܐܡܪܢ ܒܡܙܚ ܢܘܚ ܠܐܟܐ ܦܝܠܬܘܢ. ܐܡܪܢ، ܣܒܘܢܢ ܐܬܐ ܠܐܟܐ ܨܘܠܐ ܗܘܝܠܬܐ ܡܙܢ ܐܚܢܢ ܩܪܝ ܠܢ. ܚܫ ܠܢ ܩܪܝܬܐ ܗܘܐ ܠܢ ܬܓܒܪܢܐ. ܗܐ. ܡܬܘܝ ܪܒܐ ܕܘܙ ܒܟܬܒܐ ܝܠܗ، ܩܕ ܐܚܢܢ ܗܘܝܐ ܠܢ ܬܠܬܐ ܦܠܫܐ ܓܢܪܠ. ܐܚܢܢ ܒܬܪ ܦܠܫܐ ܒܚܕܐ ܥܕܢܐ ܙܥܘܪܬܐ، ܗܘܝܐ ܠܢ ܬܪܝ ܓܢܒܪ̈ܐ، ܟܘܟܒ̈ܐ ܘܕܩܘܒܠܘܢ ܚܝܠܢܐ ܓܢܒܪܐ ܓܘ ܪܘܣܝܐ. Hero of Soviet Union. Soviet Union. ܓܢܒܪܐ ܓܘ ܕܘܢܝܐ، ܓܢܒܪܐ ܚܕ ܡܠܐ ܙܥܘܪܬܐ ܠܝܬ ܠܗ. ܐܓܐ 26000، 13000، ܚܕ ܓܢܒܪܐ ܦܠܛ ܗܘܐ. ܐܚܢܢ ܩܕ ܒܚܝܐ ܝܘܚ ܓܘ ܐܪܡܢܝܐ، ܓܘ ܕܗܝ ܪܝܘܢ ܕܝܢ، ܐܒܘܝܢ ܬܢܘܝܐ ܗܘܐ، ܟܘܬܝܟ. ܬܡܐ 33، 36 ܡܬܘܝܐ ܝܗܘܐ ܐܪܡܢܝܐ. ܐܢܝ ܐܝܬ ܗܘܐ ܠܗܘܢ ܚܕ ܓܢܒܪܐ. ܐܪܡܢܝܐ ܪܒܐ ܓܢܒܪ̈ܐ ܐܝܬ ܠܗܘܢ. ܪܒܐ ܪܒܐ. ܒܚܪܐ، ܐܚܢܢ ܐܡܪܚ ܠܗܘܢ ܚܕ ܣܪܒܬܘܢ، ܐܚܢܢ ܚܕ ܕܝܘܟܘܢ ܓܢܒܪܐ ܐܝܬ ܠܢ. ܢܘ ܒܝܕܥܝܐ ܥܠܡܐ ܕܝܢ ܒܚܕܝܐ ܝܗܘܐ. ܥܠܡܐ ܕܝܢ ܒܝܕܥܝܐ ܥܕܢܐ ܒܚܕܝܐ ܝܗܘܐ ܒfootball. ܐܚܢܢ ܐܝܬ ܗܘܐ ܠܢ ܒܝܪܝܐ football. ܩܕ ܫܡܗ ܓܘ ܐܢܓܠܢܕ ܡܘܬܒܐ ܦܢܛܝܪܐ ܟܘܡܐ. ܕܪܘܣܝܐ ܝܗܘܐ، ܣܦܪܬܐܟ. ܐܕܝܐ ܒܙܘ ܦܕܪܨܝܐ ܪܘܣܝܐ ܟܬܒܬ ܗܘܐ. ܓܘ ܣܦܪܬܐܟ، ܛܐܘܠ ܗܘܐ ܣܘܪܝܐ، ܐܪܡܢܝܐ، ܝܗܘܕܝܐ، ܘܡܢ ܟܠ ܨܦܝܝ ܒܪܬܪ ܣܘܪܝܐ، ܩܕܝܢ. ܠܐܟܐ، ܐܢܐ ܟܡܣܢ ܪܒܐ ܡܢܕܝ ܗܩܝܢܐ ܒܣ ܕܐܢܝ ܦܠܫ̈ܐ، ܒܣ ܩܪܝܢܐ. ܐܚܢܢ ܐܕܝܐ ܟܡ ܐܝܬܠܢ ܓܘܢܐ، ܐܝܬܠܢ ܕܘܝܕܘ، ܐܝܬܠܢ ܐܘܣܝܦܘ. ܡܘܕܝ ܝܢܐ، ܝܥܢܝ ܡܘܕܝ ܕܪܓܐ ܐܝܬܢܐ، ܝܥܢܝ ܐܟܕܝܡܝܟ ܝܢܐ. ܐܟܕܝܡܝܟ. ܡܛܝܢܐ ܕܪܓܐ ܕprofessor؟ ܠܐ، ܒܘܫ ܐܟܕܝܡܝܟ. Professor ܚܕ ܣܪܝܕܢ ܐܝܬܠܢ. ܟܡ ܒܨܘܪܐ ܚܕ ܣܪܝܕܢ professor ܐܝܬܠܢ. ܐܝܬܠܢ ܪܒܐ lawyer. ܐܝܬܠܢ ܡܘܬܢ ܕܟܬܘܪ̈ܐ ܬܘܢܝܠܝ ܐܚܪܢܐ ܡܘ، ܐܝܬܠܢ ܓܘ ܗܘܟܡܐ ܬܪܝ ܬܠܬܐ ܓܢܝ ܪܒܐ ܕܪܓܐ ܕܒܝܩܢܐ. ܓܘ ܦܘܠܝܛܝܩܝ؟ ܦܘܠܝܛܝܩܝ. ܗܝ، ܪܒܐ ܚܝܠܢܐ. ܐܝܬܠܢ ܡܝܪܢ ܓܘ ܦܘܠܝܛܝܩܝ، ܐܝܬܠܢ ܓܘ ܐܣܝܘܬܐ، ܕܟܬܘܪܘܬܐ ܐܣܝܘܬܐ. Sport. ܐܝܬܠܢ ܓܘ ܗܓܒܪܢ sport ܕ ܣܢܟ. ܒܪܫ ܓܕܝܠܐ. ܗܝ، ܝܥܢܝ ܒܪܫ ܓܕܝܠܐ، ܒܘܙ ܒܠܝ، president ܣܘܪܝܐ ܝܠܗ. ܬܪܝ ܥܕܢܐ ܠܣܘܟܝ، ܛܠܢ ܕܒܩ ܠܗܘܢ ܟܚܒܐ. ܡܢܕܪܫ ܩܘܒܠ ܠܗܘܢ ܕܘܟܚܐ ܒܓܡܐ ܘܓܠܘܝܐ ܝܠܗ، ܚܘܫ ܓܠܘܝܐ ܝܕܥܝ ܚܕ. ܐܚܪܢܐ ܡܘܬܢ ܝܢܐ ܩܕ ܝܕܥܝܬܘܢ ܐܝܬܠܢ ܥܘܡܪܐ ܓܢܢ، ܩܕ ܓܢܘܟ ܡܨܝܬ ܡܘܟܪܙܘܟ ܒܚܝܠ ܓܢܢ. ܩܕ ܣܢܝܩܬ ܠܗ ܩܕ ܠܫܢܐ ܠܐ ܝܢܐ ܒܝܕܥܝܐ، ܢܘ ܟܠ ܒܕܡܐ ܐܫܘܪܝܐ ܝܢܐ. ܐܝܓܗ ܕܐܙܠܬ ܩܒܠܝ ܠܘܟ ܬܢ ܐܢܐ ܐܫܘܪܝܐ ܝܘܢ، ܡܚܒܝ ܠܘܟ، ܒܥܝ ܠܘܟ. ܘܐܡܝ ܒܣܝܡܐ ܐܘܪܣܢܝܐ ܕܝܢ ܡܚܘܒܐ ܝܢܐ، ܟܘܢ ܣܬ. ܐܕܝܐ ܐܘܪܣܢܝܐ ܩܐ ܐܬܘܪܝܐ ܡܚܘܒܐ ܝܢܐ. ܒܝܕܥܝܐ ܝܢܐ ܐܬܘܪܝܐ ܡܢܝ ܝܢܐ؟ ܐܝܡܢ ܕܐܬ ܐܡܪ ܐܬܘܪܝܐ ܒܝܕܥܝܐ ܝܢܐ؟ ܐܣܝܪܝܐ ܙܐ ܬܡܐ наши братья ܐܡܪܐ، ܐܚܘܢܘ̈ܬܐ ܕܝܢ ܝܢܐ. ܐܕܝܐ ܗܘܐ ܠܗ ܚܕ ܓܡܥܬܐ، ܟܬܒܝ ܬܡܐ ܦܝܫܠܗ، ܟܡܣܡܐ ܩܪܡ ܘܠܐ، ܥܒܕ ܠܗ ܦܪܬܝܐ ܠܐ ܬܡܐ، ܩܪܝ ܬܡܐ، ܓܒܐ ܕܡܝܪܘܢܘܦ. ܬܚܡܘ ܗܡܙܘܡܐ ܗܘܐ ܩܐ ܒܘܬ ܙܕܩܐ ܕܩܛܠܐ ܕܐܫܘܪ̈ܝܐ، ܐܪܡܢܝ̈ܐ، ܝܘܢܝ̈ܐ. ܢܘ ܬܡܐ ܒܣ ܕܝܢ ܐܘܪܣܢܝܐ ܒܘܫ ܪܒܐ ܗܡܙܘܡܐ ܗܘܐ. ܒܘܫ ܒܡܚܒܬܐ، ܒܠܒܐ. ܒܣ ܕܝܢ ܗܡܙܘܡܐ ܗܘܐ ܡܢ ܡܠܬ̈ܐ ܐܚܪ̈ܢܐ. ܩܐ ܕܝܢ ܣܘܪ̈ܝܐ ܒܘܫ ܪܒܐ ܡܢ ܟܠܗ. ܚܝܠܐ ܝܗܒܐ ܐܘܪܣܢܝܐ ܡܢ ܟܠܗ. ܡܚܙܘܝܐ ܝܢܐ ܩܕܪܐ. ܩܕܪܐ. ܩܐ ܐܘܡܬܢ. ܘܐܚܢܢ ܕܐܟܝ ܩܕܪܐ ܡܚܙܘܝܐ. ܘܐܦ ܐܬܘܪ̈ܝܐ ܕܝܢ ܐܚܕܘܢ ܪܒܐ، ܐܚܕܘܢ ܦܪܡܐ ܗܡܫܐ ܐܬܘܪ̈ܝܐ ܗܘܝܐ ܝܢܐ ܡܗܘܡܢ̈ܐ ܠܗܘ ܐܬܪܐ ܕܚܝܐ ܓܘܗ. ܗܘ ܐܬܪܐ ܕܚܝܐ ܓܘܗ ܪܒܐ ܗܘܝܐ ܝܢܐ ܡܗܘܡܢ̈ܐ ܩܐܠܗ ܘܦܠܝܚܐ ܝܢܐ ܒܟܫܝܪܘܬܐ ܘܡܘܚܙܝܐ ܝܢܐ ܚܘܒܐ ܘܐܝܩܪܐ ܘܡܢܕܝ ܪܒܐ ܡܚܕܝܢܐ ܝܠܗ. ܡܘܕܟܪܗܘܢ ܩܕܡ ܥܕܢܐ ܒܘܬ ܦܪܡܐ ܕܐܬܘܪ̈ܝܐ. ܪܒܐ ܐܬܪ̈ܘܬܐ ܡܘܕܘܝܐ ܝܢܐ ܩܕ ܦܪܡܐ ܕܐܬܘܪ̈ܝܐ ܗܘܝܐ ܝܠܗ ܦܪܡܐ ܕܐܬܘܪ̈ܝܐ ܘܐܪܡܢܝ̈ܐ. ܡܘܕܝܐ ܝܠܗ ܚܘܟܡܐ ܕܪܘܣܝܐ، ܚܘܟܡܐ ܕܪܘܣܝܐ، ܫܘܠܛܢܐ ܕܪܘܣܝܐ. ܡܘܕܝܐ ܝܠܗ ܪܘܫܡܐܝܬ ܒܘܬ ܦܪܡܐ ܕܐܬܘܪ̈ܝܐ ܘܐܪܡܢܝ̈ܐ. ܡܘܕܝܐ ܝܠܗ. ܪܘܫܡܐܝܬ ܠܐ ܝܠܗ ܥܒܝܕܐ، ܐܡܪ ܗܕܟܐ ܗܡܙܘܡܐ ܡܘܕܝܐ. ܐܝܬܢܐ ܢܝܫܐ ܕܡܘܕܝ ܪܘܫܡܐܝܬ ܒܘܬ ܐܗܐ ܡܢܕܝ؟ ܐܢܐ ܠܐ ܡܒܕܥܝܐ، ܠܐ ܡܨܢ ܬܢܢ، ܐܢܐ ܦܘܠܝܛܝܩܐ ܠܐ. ܘܐܢܐ ܬܚܡܘܢܢ ܩܐ ܒܘܬ ܕܐܗܐ ܬܙܐ ܩܛܠܬ، ܓܢܘܣܝܕ ܕܝܢ ܐܕܝܐ، ܗܕ ܥܘܡܪ̈ܢܢ ܡܦܩܘܝܐ ܝܢܐ ܘܐܘܪܣܢܝܐ ܪܒܐ ܗܡܙܘܡܐ ܝܢܐ ܒܣ. ܥܕܬܐ ܕܐܘܪܣܢܝܐ ܩܕ ܫܠܝܬ ܠܗ ܗܡܙܘܡܐ ܝܠܗ ܬܠܒܝܙܝܘܢ، ܪܕܝܘ، ܐܡܪܐ ܗܕܟܐ ܐܚܘܢܘ̈ܬܢ ܟܪ̈ܣܛܝܢܐ ܦܝܫܢܐ ܩܛܝܠܐ، ܦܝܫܢܐ ܥܘܡܪ̈ܢܐ ܡܘܦܩܝܐ. ܐܢܐ ܒܣܝܡܐ ܟܝܪܝܠ، ܦܛܪܝܪܟܐ ܕܐܘܪܣܢܝܐ، ܒܬܠܒܝܙܝܘܢ ܬܘܢܝ ܠܗ ܒܣ ܬܢܘܝܐ ܐܫܘܪܝܐ، ܟܪ̈ܣܛܝܢܐ ܐܚܘܢܘ̈ܬܐ ܕܝܢ. ܥܘܡܪ̈ܢܐ 140 ܐܢܐ ܠܐ ܡܒܕܥܝܐ ܡܢ ܦܛܪܝܪܟܐ ܕܪܘܣܝܐ ܩܕ ܒܬܠܒܝܙܝܘܢ ܫܡܥ ܠܝ، ܬܘܢܝ ܠܝ، ܚܫܒܘܢܐ ܝܕܥ ܠܝ. ܐܚܘܢܝ، ܗܡܢܘܢ ܐܠܗ ܐܢܝ ܐܢܫ̈ܐ ܩܐ ܕܝܢ ܡܚܘܒܐ ܝܢܐ، ܐܚܢܢ ܥܒܪܚ ܓܘ ܡܪܕܢܐ ܕܐ، ܥܒܪܚ ܓܘ ܡܪܓܢܢ. ܐܚܢܢ ܐܢܫ̈ܐ ܕܐܠܗܐ ܝܘܚ. ܪܒܐ ܨܦܝܝ، ܐܚܘܢܐ ܘܝܠܝܡ. ܡܛܐ ܠܢ ܠܚܘܬܡܐ ܕܦܩܬܢ. ܐܝܬܠܘܟܘܢ ܚܕ ܡܢܕܝ ܒܥܝܬ ܐܡܪܝܬܘܢ ܠܗ، ܒܥܝܬ ܡܕܘܬܘܢ ܩܐ ܦܪ̈ܓܢܢ ܝܩܝܪ̈ܐ، ܩܐ ܒܢܝ̈ ܥܡܢ؟ ܟܠܢ ܕܪܕܢ ܚܝܠܐ. ܕܪܕ ܐܚܢܢ ܕܐܡܪܬܘܢ. ܚܕ ܐܝܕܐ ܟܦܐ ܠܐ ܝܠܗ ܡܚܝܐ. ܐܓܐ ܐܚܢܢ ܩܡܘ ܠܐ ܡܦܪܡܘܝܐ ܥܝܢܢ ܨܝܪܚ، ܠܐ ܚܒܝܐ ܚܙܚ ܡܘ ܒܐܬܝܐ ܝܠܗ ܒܪܝܫܐ. ܡܪܝܐ ܒܝܬ ܐܠܗܐ، ܠܐ ܒܕܡܐ ܐܫܘܪܝܐ ܛܘܪܐ ܕܐܟܠܬܐ ܫܬܝܬܐ. ܨܘܡܐ ܒܕܒܩܐ ܝܠܗ، ܢܘܢܘ ܝܠܗ ܒܐܠܗܐ، ܬܚܡܘܢ ܠܗ. ܐܢܐ ܐܫܘܪܝܐ ܝܘܢ، ܐܢܐ ܐܕܟܐ، ܚܠܦ ܕܐܠܗܐ، ܚܕ ܩܛܥܐ ܠܚܡܐ ܫܕܪ ܩܕ ܐܢ ܣܢܝܩܐ. ܐܝ ܕܩܕܡܝܐ. ܬܪܝ ܕܐ، ܐܚܢܢ ܓܪ ܝܣܘܪ̈ܐ ܚܙܐ ܠܗܘܢ، ܒܟܬ ܕܝܝ ܪܘܣܢܝܬܐ ܗܘܐ، ܝܣܘܪ̈ܐ ܗܡܙܘܡܐ ܠܫܢܐ ܣܘܪܝܐ. ܗܕܟ ܝܢܐ. ܐܚܘܢܝ، ܐܚܢܢ ܓܪ ܦܠܚܚ. ܠܐ ܝܘܢ ܒܐܡܪܐ ܒܦܠܫܐ، ܒܚܝܠܐ. ܐܝܬܠܢ ܚܘܪ̈ܘܝܐ، ܐܝܬܠܢ ܐܢܫ̈ܐ، ܫܡܢ ܡܪܡܚ ܒܙܢ ܗܡܙܡܝ. ܐܚܢܢ ܠܝܬܠܢ ܗܘ ܚܝܠܐ ܩܕ ܦܠܫܚ ܒܐܢܫ̈ܐ. ܐܚܢܢ ܓܪ ܡܪܡܚ ܡܪܕܘܬܢ. ܘܟܠ ܚܕ ܐܢܫܐ ܩܕ ܒܚܝܐ ܝܠܗ ܓܘ ܐܬܪܗ، ܓܪ ܦܠܚ ܕܗܘ ܐܬܪܐ. ܩܕ ܝܕܥ ܠܗ، ܡܚܒܝ ܠܗ، ܩܡ ܐܚܢܘܟܘܢ ܐܡܪܬܘܢ، ܩܕ ܝܘܟܘܢ ܡܚܘܒܢܐ ܠܐܟܐ، ܩܕ ܝܢ ܒܝܕܥܝܐ ܝܢܐ. ܐܚܢܢ ܡܢܝܗܝ ܦܠܚܢܐ. ܚܘ ܐܚܢܢ ܐܕܝ ܡܢܝܗܝ ܦܠܚܢܐ، ܘܐܡܪܚ ܐܚܘܢܝ، ܐܚܘܢܘ̈ܬܝ ܬܡܐ ܒܩܛܠܐ ܝܢܐ. ܗܝܪ ܩܐ ܐܚܘܢܘ̈ܬܝ. ܒܣ ܐܚܢܢ ܠܐܟܐ ܝܕܥܚ. ܠܐ ܚܕ ܐܝܕܐ ܕܐܟܝ ܐܢܫ̈ܐ ܒܗܝܪܝ ܠܢ ܚܕ ܐܝܕܐ ܡܢ. ܚܘܝܕܐ ܒܬ ܐܡܪܝ ܐܢܬ ܩܡܬܐ ܒܝܬ ܓܢܐ ܥܒܕ ܠܗ، ܐܢܐ ܒܝܬ ܓܢܝ. ܗܘ ܐܝܟܐ ܕܗܘ ܐܢܫܐ ܕܦܠܛ ܓܘ ܣܢܝܩܘܬܐ، ܗܘ ܐܢܫܐ ܡܨܚ ܗܝܪܚ. ܐܝܐ ܝܠܗ ܡܢܬܝ. ܗܠ ܓܢܢ ܠܐ ܡܨܚ ܐܘܪܚܐ ܓܢܘܟ. ܐܓܐ ܟܘܪ ܝܘܬ. ܗܠ ܥܝܢܘܟ ܠܐ ܒܣܡܝ ܠܗܘܢ، ܗܠ ܠܐ ܡܨܬ ܐܘܪܚܣܬ. ܗܕܟ ܝܠܗ. ܒܐܚܢܢ ܡܘܙܪܥ ܒܝܐ ܝܘܚ، ܐܢܫ̈ܐ ܐܚܪ̈ܢܐ ܩܕܝܘܟ ܠܐ ܒܠܝ. ܐܢܫ̈ܐ ܐܚܪ̈ܢܐ ܕܐܝܬ ܠܗܘܢ ܫܘܠܫܢ̈ܐ. ܗܡ ܡܢ ܐܠܝ، ܐܢܬ ܐܚܘܢ ܓܢܘܟ. ܐܝܬܠܘܟ ܐܚܘܢܐ ܠܐ؟ ܐܝܬܠܝ ܐܚܘܢܘ̈ܬܐ. ܒܝܐ ܝܘܬ ܐܠܗܐ ܚܡܝ ܠܗܘܢ. ܒܣܝܡܐ. ܟܡܐ ܡܨܝܬ ܙܘܙ̈ܐ ܝܗܒܬܘܢ؟ ܚܕ ܫܢܬܐ، ܬܪܝ. ܐܠܐ ܚܪܬܐ ܬܢܬ ܐܚܘܢܐ ܝܬܫܐ ܐܢܫ̈ܐ ܚܘܫ ܦܠܘܓܐ ܠܐ ܡܨܢ ܚܡܢ. ܗܕܟ ܝܢܐ. ܒܐܚܢܢ ܡܘܙܪܥ. ܓܪ ܓܢܢ ܦܠܚܚ. ܓܪ ܓܢܢ ܦܠܚܚ، ܩܕ ܐܢܫ̈ܐ ܡܨܝ ܗܝܪܝ ܠܢ. ܐܗܐ. ܐܝܕܢ ܐܚܢܢ ܦܠܚ ܠܢ. ܐܝܕܢ ܐܚܢܢ ܫܝܚܢ̈ܐ ܡܘܕܝ ܠܟܠ ܪܩܝܕܐ ܠܢ. ܐܝܕܢ ܬܙܘܢܐ ܕܘܠܐ ܐܬܝ ܡܫܟܚ. ܩܕ ܡܪܩܕܝ ܠܢ. ܚܕ ܡܢܕܝ ܡܕܟܪܘܟܘܢ ܪܒܐ ܐܢܢܩܝܐ، ܐܚܘܢܘ̈ܬܢ ܓܘ ܐܬܪܐ ܐܕܝܘܡ ܝܘܡܐ ܣܢܝܩܐ ܝܢܐ. ܘܐܢ ܐܕܝܘܡ ܝܘܡܐ ܐܚܢܢ ܠܐ ܓܫܩܚ ܠܢ ܐܚܘܢܘ̈ܬܢ، ܠܐ ܦܫܛܚ ܐܝܕܐ ܕܗܝܪܬܐ، ܐܝܡܢ ܒܬ ܦܫܛܚ؟ ܐܗܐ ܡܢܕܝ ܪܒܐ ܐܢܢܩܝܐ ܡܕܟܪܘܟܘܢ. ܘܐܗܐ ܟܢܝܘܬܐ ܕܐܕܝܘܡ ܒܩܝܡܐ ܝܠܗ ܐܠܢ، ܐܗܐ ܕܪܩܘܒܠܝܘܬܐ ܡܢ ܕܐܢܝ ܡܫܠܡܢ̈ܐ ܩܫܝ̈ܐ ܘܡܢ ܦܪ̈ܨܘܦܐ ܐܚܪ̈ܢܐ، ܕܐܢ ܥܡ̈ܐ ܫܒܒ̈ܐ ܕܒܥܝ ܦܪܦܣܝ ܠܢ ܘܫܝܦܝ ܫܘܦܢ ܡܢ ܬܡܐ. ܓܪܓ ܐܗܐ ܟܢܝܘܬܐ ܫܒܩܬ ܐܚܢܢ ܚܝܕܚ ܘܦܝܫܚ ܒܘܫ ܩܘܝܐ، ܩܕ ܡܨܚ ܕܦܝܫܚ ܓܘ ܐܬܪܢ، ܘܠܐ ܐܢ ܫܩܠ ܫܘܦܢ ܓܘ ܐܬܪܢ، ܐܢ ܫܝܦ ܫܘܦܢ ܓܘ ܐܬܪܢ، ܐܗܐ ܫܘܦܐ ܠܐ ܐܬܐ. ܐܚܘܢܝ، ܐܢܐ ܕܐܢ ܪܒܐ ܠܒܘ ܩܝܕ ܠܗ، ܪܒܐ. ܐܢܐ ܐܕܝܐ ܐܡܪܝ، ܓܪܓ ܓܘ ܐܬܪܐ ܓܢܘܟ ܚܝܕ. ܐܚܘܢܝ، ܬܡܐ ܐܕܝ ܦܬܝܚܢܐ 15، 20 ܓܒ̈ܐ ܓܘ ܐܬܪܐ. ܡܢ ܡܢܝ ܝܘܢ ܫܩܠܢ، ܬܢܝ. ܐܝ ܝܠܗ. ܬܢܝ، ܡܢ ܡܢܝ ܝܘܢ ܫܩܠܢ. ܐܓܐ ܐܢܝ ܩܡ ܐܠܗܐ ܒܫܢܐ، ܗܡܘܢܐ ܠܡܫܝܚܐ، ܠܡܪܬܝ ܡܪܝܡ، ܠܐܠܗܐ، ܡܘܕܝ ܠܐ ܚܝܕܝ. ܩܡܘ ܐܝܕܢ ܐܢܫܐ ܡܝܬ ܠܗ ܕܝܢ، ܓܘ ܡܪܫܡܝ ܠܘܟ ܒܫܢܐ ܟܠ ܐܝܕܐ ܐܝܕܐ ܝܘܢ ܣܓܘܢܐ. ܐܘ ܐܢܫܐ ܡܝܬ ܠܗ. ܐܕܝܐ ܐܚܢܢ ܡܝܬܚ ܐܝܬܪ ܣܓܪܐ. ܓܪܓ ܣܓ ܣܓܪܐ، ܐܚܘܢܝ. ܐܚܢܢ ܐܝܬܠܢ ܝܘܡܐ ܕܦܚܠܬܐ ܕܥܒܝܕܐ ܠܗ، ܦܚܘܠܐ. ܐܕܝܘܡ ܝܘܡܐ ܓܪܓ ܟܠܗ ܦܚܠܝ ܥܒܝܕܐ ܠܗ. ܦܪܫܝ، ܥܒܕܝ ܚܕ ܥܕܢܐ program ܚܘܪܙܐ، ܒܝܕ ܚܘܪܙܐ ܡܘܕܝ ܝܠܗ ܦܠܚܝ. ܐܚܢܢ ܐܢܬ ܒܥܝܬ ܒܝܕ ܦܘܠܝܛܝܩܐ ܙܐ ܕܚܘܫ. ܚܕ ܥܕܢܐ ܡܢܘܟ ܡܬܝ ܩܕ ܠܐ ܕܪܐ program. ܢܘ ܒܪܢ ܠܐ ܝܢܐ ܚܝܘܕܐ ܡܘܕܝ ܐܚܢܢ ܬܢܝ ܐܬܢ ܩܬܝ. ܡܘܙܪܐ. ܐܢܐ ܡܪܐ ܓܢܝ ܩܫܐ ܝܠܗ، ܓܢܝ ܦܛܪܝܪܟ ܝܠܗ. ܩܫܐ ܡܢ ܡܢ ܦܠܝܛ ܝܢܐ؟ ܡܢܢ. ܡܢܢ. ܓܒܐ ܡܢ ܡܢ ܦܠܝܛ ܝܢܐ؟ ܡܢܢ. ܐܝܕܢ ܬܐ ܐܢ ܥܕܬܐ ܐܚܢܢ ܝܘܚ ܥܕܬܐ. ܐܚܢܢ ܝܘܚ ܓܒܐ. ܐܝܕܢ ܐܢ ܚܘܝܕ ܠܗܘܢ ܓܒܐ، ܐܬܝ ܬܢܝ ܩܐ ܦܛܪܝܪܟ. ܐܚܘܢܝ ܐܚܢܢ ܚܘܝܕܚ. ܒܝܕ ܐܘܪܚܐ ܠܐ ܙܬ. ܚܘܬܩ ܠܗ ܒܫܠܗ. ܡܢܝ؟ ܗܘ ܒܨܘܪܐ. ܗܘ ܦܝܠܠܪܐ. ܗܡܫܐ ܗܘ ܒܨܘܪܐ ܚܝܫܐ ܝܠܗ ܒܝ. ܗܘ ܬܘܡܬܢܝܐ ܐܓܐ ܡܬܢܝ، ܗܘ ܡܬܢܝ، ܩܐ ܒܘܬ ܫܡܗ، ܩܐ ܒܘܬ ܝܣܘܪܗ، ܩܐ ܒܘܬ ܥܦܪܗ، ܩܐ ܒܘܬ ܐܪܥܗ، ܩܐ ܒܘܬ ܐܨܠ ܕܒܒܗ ܘܝܡܗ ܩܕ ܕܡܐ ܝܘܢ، ܪܝܚܐ ܝܘܢ. ܐܢܐ ܐܝܐ ܬܚܡܢܘܢ. ܐܢܐ ܐܠܗܐ ܕܠܐ ܥܒܕܢܝ. ܚܝܕܐ ܒܝܗܒܢܘܢ. ܡܓܕ ܐܢܐ ܚܝܠܢ ܫܢܬܝܢ ܚܝ ܚܙܝܢ. ܟܠ ܡܢܕܝ. ܚܕ ܡܢܕܝ ܡܢܝ ܝܠܗ ܚܝܕܝ، ܘܟܠ ܕܘܢܝܐ ܟܬܒܝ. ܐܚܢܢ ܚܘܝܕ ܠܢ، ܣܢܝܩܐ ܝܘܚ ܩܕ ܐܚܢܘܟܘܢ ܕܐ ܚܝܕܝܬܘܢ. ܗܡܢܘܢ ܟܠ ܒܬ ܐܙܠܝ ܒܝܗ ܗܢܐ ܐܢܫ̈ܐ ܕܐܬܪܐ. ܟܘܢ ܐܚܢܢ ܟܠܢ ܓܫܩܚ ܥܠ ܐܬܪܐ. ܡܘ ܒܬ ܗܘܝܐ ܓܘ ܐܬܪܐ. ܗܕܟܐ ܝܠܗ، ܐܚܢܝ ܠܒܢ ܒܝܗ ܝܠܗ. ܟܠ ܨܠܡܢܬܢ ܗܘܢܢ ܬܡܐ ܝܠܗ ܡܘ ܒܬ ܒܪܐ ܩܘܕܡܐ. ܐܚܘܢܐ ܘܝܠܝܡ، ܡܛܐ ܠܢ ܠܚܘܬܡܐ ܕܐܗܐ ܬܦܩܬܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܚܕܘܬܐ ܓܘܪܬܐ ܝܠܗ ܘܐܝܩܪܐ ܓܘܪܐ ܝܠܗ ܕܩܘܒܠ ܠܘܟ ܐܠܝ ܠܐܟܐ ܓܘ ܒܝܬܘܟܘܢ ܘܕܝܗܒܠ ܠܘܟܘܢ ܐܗܐ ܦܪܣܬ ܕܗܘܐ ܠܢ ܐܝ ܬܦܩܬܐ ܘܗܘܐ ܠܢ ܐܢܝ ܒܘܩܪ̈ܐ ܘܦܘܢܝ̈ܐ. ܚܕܘܬܐ ܪܒܐ ܓܘܪܬܐ ܝܠܗ ܬܦܩܬܐ ܒܐܬܘܪ̈ܝܐ ܐܚܘܬܘܟܘܢ. ܘܐܗܐ ܓܘ ܕܡܐ ܕܐܬܘܪ̈ܝܐ ܝܠܗ، ܐܝܬܠܢ ܚܘܒܐ ܩܐ ܚܕܕܐ، ܐܦܢ ܕܠܐ ܝܘܚ ܚܝܘܕܐ، ܒܣ ܐܗܐ ܚܘܒܐ ܕܡܚܙܘܝܐ ܝܬܘܢ ܐܚܬܘܢ ܐܬܘܪ̈ܝܐ ܒܢܝ̈ ܪܘܣܝܐ، ܐܦܢ ܕܪܚܝܩܐ ܝܘܚ ܐܒܗ̈ܬܢ ܣܒ̈ܬܢ ܪܚܝܩܐ ܝܢܐ ܡܢ ܚܕܕܐ ܒܡܐܐ ܫܢ̈ܐ، ܐܝܢܐ ܗܪ ܐܗܐ ܕܡܐ ܕܓܘ ܘܪ̈ܝܕܢ ܡܕܘܝܐ ܝܠܗ ܩܕ ܐܚܢܢ ܗܪ ܐܚܘܢܘ̈ܬܐ ܝܘܚ ܘܗܪ ܐܗܐ ܚܘܒܐ ܐܘܡܬܢܝܐ ܒܓܪܫܢ ܝܠܗ ܬܦܩܚ ܒܚܕܕܐ. ܡܢ ܓܒܐ ܕܓܢܝ ܦܪܨܘܦܐܝܬ، ܘܡܢ ܓܒܐ ܕܐܚܘܢܘ̈ܬܝ ܘܚܬܘ̈ܬܝ ܟܫܝܪ̈ܐ، ܥܒܘܕ̈ܐ ܟܫܝܪ̈ܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܡܢ ܡܝܩܪܬܐ ܓܢܐ ܝܘܚܢܘܒܐ ܘܒܪ ܙܘܓܗ ܡܝܩܪܐ ܪܘܒܝܢ ܐܠܟܣܢܘܒ، ܘܡܢ ܡܝܩܪܬܐ ܠܘܕܡܝܠܐ ܒܝܬ ܟܫ ܡܢ ܐܬܪܐ ܕܓܘܪܓܝܐ، ܘܡܝܩܪܐ ܘܠܘܕܝܐ ܣܪܟܝܣ ܡܢ ܐܬܪܐ ܕܗܘܠܢܕܐ، ܡܢ ܓܒ ܟܠܗ ܕܐܢܝ ܚܒܪ̈ܘܬܐ ܟܫܝܪ̈ܐ ܥܒܘܕ̈ܐ ܓܘ ܕܐܗܐ ܕܦܐ، ܒܛܥܢܐ ܝܘܚ ܡܢܬܐ ܪܒܐ ܡܢܘܟܘܢ ܘܗܘܝܬܘܢ ܪܒܐ ܒܣܝܡܐ. ܐܚܬܘܢ ܒܣܝܡܐ ܩܕ ܐܬܐ ܠܘܟܘܢ ܒܝܬܝܢܝ، ܐܠܗܐ ܡܙܝܕ ܠܘܟܘܢ، ܟܡܐ ܕܪܒܐ ܐܬܝܬܘܢ ܒܝܬܝܢܝ ܚܨܐ ܚܘܒ ܠܗ. ܒܚܝܠܐ ܕܐܠܗܐ. ܗܘܝ ܒܣܝܡܐ ܪܘܒܝܢ ܕܐܢܝ، ܐܢܝ ܪܘܒܝܢ ܪܒܐ ܐܘܡܬܢܝܐ ܝܠܗ، ܪܒܐ ܪܒܐ. ܪܒܐ، ܐܢܝ ܐܢܫ̈ܐ ܪܒܐ ܚܫܝܚ̈ܐ ܝܢܐ. ܩܘܪܒܢܐ، ܡܚܘܒܐ ܥܒܝܕܐ ܥܠ ܒܝܐ، ܥܒܝܕܐ ܥܠ ܪܘܒܝܢ ܝܥܩܘܒ ܗܘܢܢܐ، ܦܪܡܝܢܐ ܝܠܗ، ܐܘܡܬܢܝܐ ܝܠܗ. ܐܠܗܐ ܡܪܝܟ ܚܝ̈ܐ. ܡܢܕܝ ܕܐܟܝ ܟܠ ܐܬܘܪ̈ܝܐ، ܐܠܗܐ ܗܘܐ ܡܢܝܗܝ ܫܠܡܐ ܥܠܝܗܝ. ܫܠܡܐ ܐܢܐ ܬܘܢܝ ܠܝ، ܩܕ ܠܐ ܦܠܫܐ، ܗܘܝܐ ܒܪܘܚܬܐ. ܫܝܢܐ ܘܫܠܡܐ. ܫܝܢܐ، ܗܝ، ܫܝܢܐ ܫܠܡܐ. ܐܗܐ ܗܡܙܡܢ، ܐܓܪ ܣܘܪܝܐ ܦܠܛܘܢܐ ܩܐ ܟܠ ܕܘܢܝܐ. ܗܕܟ ܝܠܗ. ܐܝܐ ܡܢ ܟܠ ܒܪܝܟܬܐ ܡܢܕܝ ܝܠܗ. ܡܪܐ ܣܘܪܝܐ ܦܠܫܐ، ܣܘܪܝܐ ܠܐ، ܫܠܡܐ ܫܝܢܐ ܝܗܒܠ ܟܠ. ܒܣܝܡܐ ܪܒܐ ܪܒܐ. ܒܣܝܡܐ ܐܚܘܢܝ، ܪܒܐ ܩܒܝܠܐ.